ଆଜି ଆମେ ମାଟିରେ କିଛି ତିଆରି କର୍ମା। କାଣା ତିଆରି କର୍ମା? ମାଟିରେ। ଜାନଛ, କିଏ କିଏ ମାଟିରେ ଖେଲଛ କେ? ହଁ। କିଏ କିଏ ଖେଲଛ? ମାଟିରେ ଖେଲଛ? କିଛି ବନେଇଛ କି ନାଇଁ ମାଟିରେ? ହଁ। କାଣା କାଣା ବନେଇଛ? ମୁଇଁ ଟେଣ୍ଟ ହାଉସ୍ ବନେଇଛି। Tent house. ଓହୋ। ଟେଣ୍ଟ ହାଉସ୍ ଗୁଟେ ବନେଇଛି। ଟେଣ୍ଟ ହାଉସ୍ ବନେଇଛ? ହଁ। ଆଜି ବନେମା ହେ? ଜଗନ୍ନାଥ। ଜଗନ୍ନାଥ ବନେଇଛ? ବନାମା, ବନାମା, ମାଟି ଆସି। ହଁ, ବନାମା ହେ ମାଟିରେ, ବସ। କିଏ ବନେଇ ଜାନଛ କେନ? ଜଗନ୍ନାଥ। ଜଗନ୍ନାଥ ବନାବ। ପାଣି ଟିକେ ଉଦା କର୍ମା, ଉଦା କର୍ମା। ହେଇଗଲା କିନା, ହେଇ ଦେଖ। ଚାଲ, କର। ବନାମା ଏଟାକେ। ବନାଅ କେ। ବାଟି କିଏ ବନେଇ ଜାନଛ, ବାଟି? ନାନୀରେ ଫିଙ୍ଗି ଦେସ। ମୁଇଁ ବି ବନେଇ ଦେଖୁଛି, ହେଁ। ଦୁଇ ହାତେ କରୁଛନ୍, ଦୁଇ ହାତେ କଲେ ତ ମୋ ଡ୍ରେସ୍ ମାନେ। ବନା ହୋ। କୁଆଡ଼େ ଦେଖ। ଏବେ ମାଟିରେ ବନାଅ, ମତେ ଇଟା କାଣା କହେସନ୍? ବାଟି ବନା ହେଇଛେ, ଦେଖ ତ ବାଟି କେନ୍ତା ବନାସ ଯେ। ଭଉଣୀମାନେ ତ ଖେଲୁଥିବ। ଖେଲସ କି ନାଇଁ? କୁଣି କାଛି ଖେଲସ କି ନାଇଁ? ସେରେ କାଣା କାଣା ମାଟିରେ ତିଆରି ହେଇଥିସି? ଚାମୁଚ। ଚାମୁଚ ବନେଇ ଦେଖ। ର, ମୁଇଁ ସେ ରୁଟି ବେଲବାଟା ବନଉଛେ, ହେ। ରୁଟି ବନଉଛେ। ହଁ, ରୁଟି ବନଉଛେ। ବାଟି। ହଁ, ସୁନ୍ଦର ଦିଶୁଛି ତମର ବାଟି। ହଁ, ତମର ବି ଭଲ ଦିଶୁଛି। ଗଦା କିଏ ବନେଇ ଜାନବ, ଗଦା? ହନୁମାନ ଗଦା ଦେଖିଛ? ବନେଇ ଦେଖ। ହେଁ? ଏକା ହେଇଯାଇସି। ହଁ, ବନେଇ ଦେଖ, ଧର, ମାଟି ଧର, ବନାଅ। ବନାଅ ତ। ଶୁଖା କଲେ ଖଡ଼େ ଖାଇବା, ଶୁଖା ନି କର। ଦେଖ, ହଁ, ସୁନ୍ଦର ଦିଶୁଛି ତମର ଗଦା। ହଁ ଭାଇ, ଆଉ କିଏ କାଣା ବନେଇ ପାରବ? ପ୍ଲେଟ୍, ଥାଲି ବନେଇ ଦେଖ, ଥାଲି। ହଁ, ଥାଲି ବନେଇ ଦେଖ, ଦେଖୁଛେ, ଥାଲି ବନେଇ ଦେଖ। ଭାଇର ଗଦା ସୁନ୍ଦର ଦିଶୁଛି। ରଖି ତ ଧର, ଖେଲବ। ନଖି, ହଁ, ସୁନ୍ଦର ଦିଶୁଛି ନଖି। ଇଲେ ରଖିଥିମା, ହେଁ? ଦିଅ, ତମ ଗଦା ଦେଖ। ଦିଅ, ଏଇଟା ରଖିଛୁ, ଖରାରେ ରଖିଛୁ, ହେଁ? ଦେଖ, ଥାଲି ଦିଅ, ତମ ଥାଲି ଦିଅ। ଦିଅ, ମୁଁ ଥାଲି। ବାଟି, ହଁ, ଦିଅ। ଆଉ କାଣା କାଣା ଜାଣିଛ ବନା ହୋ? ଗୁରୁମା। ହଁ, ଦିଅ ସମସ୍ତେ ଗୁରୁମା। ଖୁରି। ହଁ, ଖୁରି। ନଖି, ନଖି ବନଉଥିଲ ଯେ, ଖୁରି ହେଇଗଲା। ଏବେ ମୁଇଁ ଥାଲି ବନେଇବି। ଥାଲି ବନା ହୋ। ତମେ ଚିଙ୍କି କାଣା ବନଉଛ? ହେ, ଥାଲି, ହଁ, ବନା ହୋ। ପାଣି ପିଇ ଦିଅ ଯେ, ହବ। ପାଣି ପିଇ ଦିଅ। ଭାବ ଏଇଟା। ହଁ, ସୁନ୍ଦର ଦିଶୁଛି, ବାଟି ରଖିଛି, ହେଁ। ଏ, ପଛ୍ ବାଟି ବସି। ପାଣି। ହଁ, ହଁ, ମସଲା ବାଟବାଟା। ମସଲା ବାଟବାଟା କାଣା କହେସନ୍? ହେଁ? ଗ୍ରାଇଣ୍ଡର। ଗ୍ରାଇଣ୍ଡର କହେସନ୍। ହଁ। ମସଲା। ଚେୟାର। କାଣା କରୁଛ ସମସ୍ତେ? ହେଁ? ବାଟି ବନଉଛ? କେତେ ସୁନ୍ଦର ସୁନ୍ଦର ବନେଇଛ।